ବାବୁ ଗୋ, ତମେ ଯଦି ସେଇ କୃଷ୍ଣଚନ୍ଦ୍ର ଭଗବାନ ଆସିଛ ବୋଇଲେ, ସେଇ ତ୍ରେତୟା ଯୁଗର ରାମଚନ୍ଦ୍ର, ଦ୍ୱାପର ଯୁଗରେ ଯଦି କୃଷ୍ଣ ରୂପରେ ଆସିଛ ବୋଇଲେ, ମୋର କଥା, ମୋର ପ୍ରଶ୍ନର ଉତ୍ତର ଦେବ। ବାବୁ ଗୋ, ଆର୍ ପଞ୍ଚବଟୀ ବନେ ତୁମେ ରହୁଥିଲ। ପୁରାଣ ପ୍ରମାଣ ଓ ବାପ ଧନ। ଯେତେବେଲେ ସେଇ ମାୟା ମୃଗକେ ତମେ ମାରିଗଲ, ସେ ସମୟରେ କାହିଁ ଥିଲା ଜାଣିଛ? ସେ ମୃଗର ତାର ପାଦରେ ନୂପୁର ବନ୍ଧା ହେଇଥିଲା। ସେ ନୂପୁର କେନେ ପଡିଥିଲା? ଗୌତମୀ ତଟର ଗୋ ନୃପରାକ୍ଷ ଗ୍ରାମେ। ଧନରେ ଗୌତମୀ ତଟର ଗୋ ନୃପରାକ୍ଷ ଗ୍ରାମେ। ଏ ସଜନୀ ଗୋ, ଏ ସୁନା ମୁହିଁ ଆର ନୂପୁରଟା ଛିଡ଼ି ଗଲା। ହେ ନନୀ। ଉଠ, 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 ଉଠ। ହେ, କେନର ଚୋର ମାନେ ଆସିଛନ୍ ଆର୍ ତମକୁ ଯେ ୟାର ଝୁମରା ଲାଗୁଛେ କାଁ? ଏ ବୁଆ, ମୁଇଁ କେଡ଼େ ସୁନ୍ଦର ସପନଟେ ଭେଟୁଥିଲି ନା ଗୋ ମାମୁଁ। ଏ ବୁଆ, ମୁଇଁ ଗୁଟେ ପିଲା ସାଙ୍ଗେ ପଲାଉଥିଲି ଗୋ। ଆର୍ କେନ୍ତା କରୁଛୁ? ସେ ଗାଡ଼ସା ତାମିଲନାଡୁ ନେଇଯାଇଛି। ତାମିଲନାଡୁ ନେଇଛେ? ହଏ। ଯେ କ୍ୱାର୍ଟର ଭଡ଼ା କଲନ କିନି? ମାମୁଁ ଗୋ। ଓ ମା। ନନୀ ଲୋ। କାଁ ହେଲା ଲୋ? ଏ ହେତି ସପନ ଦେଖନ। ଏ କେନ ଚୋର ମାନେ ଆସିଛନ୍, ଯତ ଟିକେ ଦେଖବ ଯ। ହଁ, ହଁ। ନା ରେ, ଚୋର ଗାଡ଼ସେ ବାଘ ଧରେ ଭେଡ଼ା ବସେ ଗାଡ଼ସେ। ଚୋର ଗାଡ଼ସେ ନାଇଁ ବଲବୁ। କାଁ ହେଲା ନାଇଁ ବଲବି? ନାଇଁ, ଟୁଟି ବାଲା ବଲବୁ, ତିନଟା ଲେଖାନ୍ କୁଟି କୁଟି ଦେସି। ନା ରେ, ଚୋର ଗାଡ଼ସେ, କେନ୍ କେନ୍ ନୁ ଆଇଛ? ନା ଲୋ ବହୁ। ହଁ, ହଁ। ସେମାନେ ତ ଗଲେନ ଗାଡ଼ସେ, ଉସୁ କିଛି ନାଇଁ କରବା। କେନ୍ ଆଡ଼େ ଦେଖିଲ ତମେ ଯେ? ଏ ବା, ମୁଇଁ ଡାଳ ପାଲେ ଦେଖିଲି ଲୋ। ଏ, ଆମର ବାରି ଆଡ଼େ ଟିକେ ଦେଖବ ଯ। ସେମାନେ କେନୁ ଆଇଛ, ତମର ନାଁ କାଣା ବୋଲୁଛନ୍? କାଁ ବୋଲୁ? ତୋର ନାଁ କହିଦେ, ମୋର୍ ନାଁ ଟିକେ କହିଦେ। ଆମର୍ ନାଁ ପଚାରୁଛ ସୁନ୍ଦରୀ? ହଏ। ନିଶର ବାବା। ନାଇଁ ଗୋ। ମୋର୍ ନାଁ ଟୁନୁ। ହଏ। ଏଇଟା ନୀଲୁ। ସେ ଗୁଟେ ନାଁ ପରେ ଟୁନୁ, ଆର୍ ଗୁଟକର ନାଁ ପରେ ନୀଲୁ ଲୋ। ତାକର ଟାଇଟେଲ ବି କହିଦେ। ଟୁନୁ ନାଁ ବି ତାଣ୍ଡି ଆର୍ ନୀଲୁ ନାଁ ବି ତାଣ୍ଡି ବୋଲିକରି। ଯେ ଗୁଟେ କଥା। କାଣା ଲୋ? ଏ ହେ ନା କହିଲେ ନାଇଁ ହୁଏ। ହଏ। ଇନକେ ଯେନ୍ ଆସିଛ, ଇନର ନାଁ କହିବେ, କହିଦିଅ। ନା ଗୋ ବାବୁ। ହଁ, ହଁ। ତମେ ଇନର ନାଁ କହ ଗୋ ପିଲା। ସତେ କାଏଁ? ହଏ। ଇନର ନାଁ କହିଦେମୁ? ହଁ, ହଁ। ଆଗୋ ମାଉସୀ। ଏ ବୁଆ, କିଆଁରୁ ମାଉସୀ ବୋଲଛ ଗୋ? ଶୁନ ଗୋ। କହ ଗୋ। ମୋର୍ ନାଁ ହଉଛେ ଶ୍ରୀକୃଷ୍ଣ। ହଁ। ମୁଇଁ ଗୋପପୁରରୁ ଆସିଛେଁ। ସତେ କେଁ? ଆର୍ ମୋର୍ ପିତା ହଉଛନ୍ ଆଗୋ, ହଏ, ସେ ନନ୍ଦ ରାଜା। ହଁ, ହଁ। ମୋର୍ ମା ହଉଛନ୍ ସେଇ ମା ଯଶୋଦା ଗୋ। ସତେ କେଁ? ହଁ, ହଁ। ନା ଲୋ ବହୁ। ସେ ଗୋପପୁର ଉପରେ ସେ କୃଷ୍ଣ ଆସିଛନ୍ ଲୋ। କୃଷ୍ଣ ଆସିଛନ୍? ହଏ। ନନୀ ଲୋ। କାଣା ଲୋ? ସେ ପିଲା ତ ଛୋଟ୍ଟେ ଅଛନ୍। ହଏ, ଏଡ଼କିଟେ ଅଛନ୍। ଆର୍ ଏଡ଼କି ନିଶା ରାତିରେ କାହିଁ ଆଇବେ କହ ତ? ହଏ। ମତେ ତ ଡାଉଟ ଲାଗୁଛେ। ହଁ, ହଁ। ଯେ ଗୁଟେ କଥା। କାଣା ଲୋ? ଯଦି ସେମାନେ କୃଷ୍ଣଚନ୍ଦ୍ର ଭଗବାନ ଆସିଛନ୍ ବଏଲେ, ହଁ, ତାହା ଗୁଟେ କଥାଟେ ପଚରାମା ଯ ତ, କହିପାରବେ କାଁ ଯେ? ନା ଗୋ ବାବୁ। ହଁ। ମୋର୍ ବହୁ ତମକୁ କଥାଟେ ପଚରାମୁ ବୋଲଛନ୍ ଗୋ ପିଲା। ସତେ କାଁ? କହିପାରବ? କୁହ ତ ଆଗ। ପଚର। ଆଗ କହିକରି ତ ଦେଖ। ସତେ କେଁ? କାଁ ବଏଲେ ଲୋ? କାଁ ବଏଲେ ଲୋ? ପଚରାମା ନାଇଁ କାଁ? ହଁ। ବାବୁ ଗୋ, ତମେ ଯଦି ସେଇ କୃଷ୍ଣଚନ୍ଦ୍ର ଭଗବାନ ଆସିଛ ବଏଲେ, ହଁ, ସେଇ ତ୍ରେତୟା ଯୁଗର ରାମଚନ୍ଦ୍ର, ଦ୍ୱାପର ଯୁଗରେ ଯଦି କୃଷ୍ଣ ରୂପରେ ଆସିଛ ବଏଲେ, ମୋର୍ କଥା, ମୋର୍ ପ୍ରଶ୍ନର ଉତ୍ତର ଦେବ। ସତେ କାଁ? ବାବୁ ଗୋ, କାଁ ହେଇଛେ ଜାନିଛ? କାଁ ହେଇଛେ ଗୋ? ଆରେ ଦୀନ ଜନ ବନ୍ଧୁ କୃପା ଜଳ ସିନ୍ଧୁ, ଦୀନ ଜନ ବନ୍ଧୁ କୃପା ଜଳ ସିନ୍ଧୁ, ତୁମ୍ଭ ଚରଣେ ଶରଣ ଦିଅ କୃପା ବିନ୍ଦୁ ଜଗବନ୍ଧୁ, ହେ ବନ୍ଧୁ, ହେ ଜଗବନ୍ଧୁ, ହେ ବନ୍ଧୁ। ମାମୁଁ ଗୋ, ପଚରାମା ନାଇଁ କାଁ? ଆରେ ଦୀନ ଜନ ବନ୍ଧୁ କୃପା ଜଳ ସିନ୍ଧୁ, ଦୀନ ଜନ ବନ୍ଧୁ କୃପା ଜଳ ସିନ୍ଧୁ, ତୁମ୍ଭ ଚରଣେ ଶରଣ ଦିଅ କୃପା ବିନ୍ଦୁ ଜଗବନ୍ଧୁ, ହେ ବନ୍ଧୁ, ହେ ଜଗବନ୍ଧୁ, ହେ ବନ୍ଧୁ। ବାବୁ ଗୋ, କାଁ ହେଇଥିଲା ଜାନିଛ? ମାମୁଁ ଗୋ, ସେଇ ତ୍ରେତୟା ଯୁଗରେ କାଁ ହେଇଥିଲା ଜାନିଛ? ଯେତେବେଲେ ରାମଚନ୍ଦ୍ର ଭଗବାନକୁ 14 ବର୍ଷ ବନବାସ ଆଦେଶ ହେଇଗଲା, ଯେତେବେଲେ ରାମଚନ୍ଦ୍ର ଭଗବାନକୁ 14 ବର୍ଷ ବନବାସ ଆଦେଶ ହେଇଗଲା, ରାମ, ଲକ୍ଷ୍ମଣ ଏବଂ ମୁଇଁ ସୀତା ରୂପ ଧାରଣ ଯେତେବେଲେ କରିଥିଲି, ରାମ, ଲକ୍ଷ୍ମଣ ଏବଂ ସୀତା ପଞ୍ଚବଟୀ ବନରେ ଗୁଟେ କୁଡ଼ିଆଟେ କରି କରି ସେନେ ରହୁଥିଲୁ। ସେ ଜାଗାରେ କାଁ ହେଇଥିଲା ଜାନିଛ? ଯେତେବେଲେ ସେଇ ମାୟା ମୃଗ ଆସିଲା, ମୁଇଁ ଯେତେବେଲେ ସେ ମାୟା ମୃଗକେ ଦେଖି ଦେଇଥିଲି, ସେଟା ତାର ଲାଞ୍ଜକେ ମୁଇଁ ଚାଉଁରି କରବାର ଲାଗି ରାମଚନ୍ଦ୍ର ଭଗବାନକୁ ମାରବାର ଲାଗି ପଠେଇଥିଲି। ସେଇ ସମୟର କଥା ଦିଟା ପଚରଉଛେ, ଶୁଣୁଥ। ବାବୁ ଗୋ, ଆର୍ ପଞ୍ଚବଟୀ ବନେ ତୁମେ ରହୁଥିଲ, ଆର୍ ମାୟା ମୃଗ ମାରିବାକୁ ଧାଇଁଲ। ଆର୍ ପଞ୍ଚବଟୀ ବନେ ତୁମେ ରହୁଥିଲ, ସେ ମାୟା ମୃଗ ମାରିବାକୁ ଗୋଡ଼ାଇଲ। ଆର୍ ମାୟା ମୃଗ ପଛେ ଗୋଡ଼ାଇଲ ଆପେ, ସେ ମାୟା ମୃଗ ପଛେ ଗୋଡ଼ାଇଲ ଆପେ, କୋଦଣ୍ଡ ଯଖିଲ ଶର ଆଣି ନିଜ ବନ୍ଧୁ ଜଗବନ୍ଧୁ, ହେ ବନ୍ଧୁ, ହେ ଜଗବନ୍ଧୁ, ହେ ବନ୍ଧୁ। ବାବୁ ଗୋ, ଯେତେବେଲେ ସେଇ ମାୟା ମୃଗକେ ମାରବାର ଲାଗି ତମେ ଗଲ, ସେ ଜାଗାରେ କାଁ ହେଇଥିଲା ଜାନିଛ? ସେ ମାୟା ମୃଗକେ ଯେତେବେଲେ ତମେ ବଦ୍ଧ କଲ, ସେ ସମୟରେ କାଁ ହେଇଥିଲା ଜାନିଛ? ସେ ମାୟା ମୃଗର ତାର ପାଦରେ ସେ ନୂପୁର ପିନ୍ଧିଥିଲା। ବାବୁ ଗୋ, ଆର୍ ମାୟା ମୃଗ ବଧ ହେଲା ତୁମ ହସ୍ତେ। ସେ ମୃଗୁଣୀ ଯେ ବଧ ହେଲା ତୁମ ହସ୍ତେ। ତାର ନୂପୁର ପଡ଼ିଲା କହ କେଉଁ ସ୍ଥାନେ? ତାର ଶରୀର ପଡ଼ିଲା କହ କେଉଁ ଭୂମି? ତାର କି ନାମେ ନାମିତ ହେଲା ଧରଣୀ? ତାର ପୁରାଣ ପ୍ରମାଣ କହ ବାପ ଧନ, ପୁରାଣ ପ୍ରମାଣ କହ ବାପ ଧନ, ଅର୍ଦ୍ଧ ନିଶା ରାତ୍ରି ମତେ କାହିଁ ପାଇଁ ଛନ୍ଦୁ ଜଗବନ୍ଧୁ, ହେ ବନ୍ଧୁ, ହେ ଜଗବନ୍ଧୁ, ହେ ବନ୍ଧୁ। ବାବୁ ଗୋ, ହଁ। ଯେତେବେଲେ ସେଇ ମାୟା ମୃଗକେ ତମେ ମାରିଗଲ, ହଁ। ସେ ସମୟରେ କାହିଁ ଥିଲା ଜାଣିଛ? ଥିଲା ଗୋ। ସେ ମୃଗର ତାର ପାଦରେ ନୂପୁର ବନ୍ଧା ହେଇଥିଲା। ସେ ନୂପୁର କେନେ ପଡିଥିଲା ଏବଂ ତାଙ୍କର ଶରୀର, ସେ ମୃଗର ଶରୀର କେନେ ପଡିଥିଲା, ଆର୍ ସେ ଶରୀର ଯେନ୍ ପଡିଥିଲା, ସେ ଜାଗାର ନାଁ ବି କହେବ। ସେ ଜାଗାଟା କେନ୍ ନାମରେ ପରିଣତ ହେଲା ଯେ, ସେଟା ବି ବୁଝିକରି କହେବ। ଆର୍ କାଣା କହେବ ଜାଣିଛ? ବାବୁ ଗୋ, ଯେତେବେଲେ ସେଇ ଲକ୍ଷ୍ମଣ ତିନି ଗାର କାଟି ଦେଇଛନ୍, ଯେତେବେଲେ ରାମଚନ୍ଦ୍ର ଭଗବାନ ସେ ମୃଗକେ ମାରିଲେ, ସେ ସମୟରେ ସେ ମୃଗ ତ୍ରାହି ଲକ୍ଷ୍ମଣ, ତ୍ରାହି ଲକ୍ଷ୍ମଣ, ତ୍ରାହି ଲକ୍ଷ୍ମଣ ବୋଲି ତିନି ଡାକ ଦେଇଥିଲା। ସେଇ ସମୟରେ ଲକ୍ଷ୍ମଣ, ସୀତା ମାତା ଯେତେବେଲେ ସେଟା ଶୁନିଥିଲେ, ଲକ୍ଷ୍ମଣଙ୍କୁ ସେ ଜାଗାକେ ପଠେଇଥିଲେ। ଯେତେବେଲେ ପଠେଇଥିଲେ, ମୁଇଁ ନାଇଁ ଯା, ମୋର୍ ବଡ ଭାଇ ମତେ ଆଦେଶ ଦେଇଛନ୍ ସୀତା ମାତାଙ୍କୁ ଲାଗି ବୋଲିକରି କହିଲେ। ଯେତେବେଲେ କହିଲେ, ସେ ଜାଗାରେ ସୀତା ମାତା, ତମେ ମୋର୍ ଯୌବନ ଲୋଭରେ ଏଇ କଥା କହୁଛ, ଆର୍ ମୋର୍ ପତିକେ ବିପଦ ପଡଲାନ, ଆର୍ ତମେ ନାଇଁ ଯାଅ କାଁ ବୋଲି ଯେତେବେଲେ କହିଲେ, ସେଠାନେ ଲକ୍ଷ୍ମଣ ଗଲେ। କେନ୍ତା କଲେ ଜାଣିଛ? ଲକ୍ଷ୍ମଣ ସେନେ ତିନିଟା ଗାର ଟାଣି ଦେଇଥିଲେ। ବାବୁ ଗୋ, ସେ ଗାର ବିଷୟରେ କିଛି କହେବ। ବାବୁ ଗୋ, ଆର୍ ଲକ୍ଷ୍ମଣ ଯେନେ କାଟିଥିଲେ ତିନି ଗାର, ଆର୍ ଲକ୍ଷ୍ମଣ ଯେନେ କାଟିଥିଲେ ତିନି ଗାର, ସେ ଗାର କିଏ ହେଲା କହ ରଙ୍ଗାଧର। କାର ଲକ୍ଷ୍ମଣ ଯେନ୍ କାଟିଥିଲେ ତିନି ଗାର, ସେ ଗାର କେ ହେଲା କହ ରଙ୍ଗାଧର। ଆର୍ ପୁରାଣ ପ୍ରମାଣ କହ ବାପ ଧନ, ପୁରାଣ ପ୍ରମାଣ କହ ବାପ ଧନ, ମୂର୍ଖ ବିପିନ ବୋଲେ ମତେ କାହିଁ ପାଇଁ ବନ୍ଧୁ ଜଗବନ୍ଧୁ, ହେ ବନ୍ଧୁ, ହେ ଜଗବନ୍ଧୁ, ହେ ବନ୍ଧୁ। ବାବୁ ଗୋ, ତମେ ଯଦି ଆକ୍ଚୁଆଲି କୃଷ୍ଣଚନ୍ଦ୍ର ଭଗବାନ ବୋଇଲେ, ଇ କଥା କହିଦେଲେ ଆମେ ବିଶ୍ୱାସ କରମୁ। ହେନ୍ତା କାଏଁ? ନାହେଲେ ତମର ଘରକେ ଫିରି ଯାଅ। ହଁ ଗୋ। ବୋଇଲେ ବାବୁରେ, ପାଇ ଘରେ କାଁ ବୋଲୁଛନ୍ ଜାନିଛ? ଇଟା ହଉଛେ ତ୍ରେତୟା ଯୁଗର କଥା। ଆଚ୍ଛା, ଆଚ୍ଛା, ଆଚ୍ଛା। ଯେତେବେଲେ ମାଇ ହେଇଥିଲେ ସୀତା ରୂପ, ବେଶ, ବେଶ। ସେ ସମୟରେ ଗୁଟେ ଘଟଣା ଘଟିଥିଲା ବାବୁରେ। କାଣା ରେ ବାବୁ? କାଣା ହେଇଥିଲା ଜାନିଛ? ବାବୁ ଗୋ। ସେତେବେଲେ ସୀତା ଇଟା ଖାଲି ହେନ୍ତି ବୁଝେଇ ଦେଲେ ନାଇଁ ହୁଏ। କେନ୍ତା କର୍ମା? ପୁରାଣରେ ପ୍ରମାଣ ଦେଇକରି କହେବ। ହଁ, ହଁ। ବାବୁ ଗୋ, ଗୁଟା ଗୁଟା କରି ଖୋଲି କରି କହେବ ଗୋ ବାବୁ। କେନ୍ତା କରି ଜାଣିଛ? ମତେ ଗୁଟା ଗୁଟା କହ ଖୁଲି ବନମାଳୀ। ହେ ମତେ ଗୁଟା ଗୁଟା କହ ଖୁଲି ବନମାଳୀ। ବାବୁ ଗୋ, ତମେ ଉତ୍ପାତ ହଉଛ କାଁ ବୋଲଛେ? ହେ ମତେ ଗୁଟା ଗୁଟା କହ ଖୁଲି ବନମାଳୀ। ହେ ମତେ ଗୁଟା ଗୁଟା କହ ଖୁଲି ବନମାଳୀ। ଆର୍ ଗୁଟା ଗୁଟା କରି କହିଦେଲେ ଖୁଲି, ଗୁଟା ଗୁଟା କରି କହିଦେଲେ ଖୁଲି, ଗୁଟା ଗୁଟା କରି କହିଦେଲେ ଖୁଲି। ବାବୁ ଗୋ, ତମେ ଯଦି ଗୁଟା ଗୁଟା କରି ଖୁଲି କରି କହିଦେଲେ, କେନ୍ତା କରମୁ ଜାଣିଛ? ତମକୁ ଖୁଏଇ ଦେମୁ ସରପୁଲି ବନମାଳୀ। ହେ ମତେ ଗୁଟା ଗୁଟା କହ ଖୁଲି ବନମାଳୀ। ବାବୁ ଗୋ, ଇ କଥା କହିଦେଲେ ଆମେ ବିଶ୍ୱାସ କରମୁ। ହଁ, ହଁ। ମାଇଁ ଗୋ। କହ, କହ। ବଏଲେ କହି ଦଉଛେଁ ଶୁନ ଗୋ। କହ, କହ। କାଣା ହେଇଛେ ଜାନିଛ? କାଁ ହେଇଛେ? ଆଗୋ, କୋଦଣ୍ଡ ଦକ୍ଷିଣ ମାରିଲେ ଶ୍ରୀରାମ। ଧନରେ ସେ କାନ୍ଦେ ମୃଗୁଣୀ ମଲା। ଓହୋ। ମାଇଁ ଗୋ, ଆଗୋ କୋଦଣ୍ଡ ଦକ୍ଷିଣ ମାରିଲେ ଶ୍ରୀରାମ। ଧନରେ ସେ କାନ୍ଦେ ମୃଗୁଣୀ ମଲା। ଓହୋ। ମାଇଁ ଗୋ, କହ, କହ। ଆଗୋ ଗୌତମୀ ତଟର ଗୋ ନୃପରାକ୍ଷ ଗ୍ରାମେ। ସତେ। ଧନରେ ଗୌତମୀ ତଟର ଗୋ ନୃପରାକ୍ଷ ଗ୍ରାମେ। ଏ ସଜନୀ ଗୋ, ଏ ସୁନା ମୁହିଁ ଆର୍ ନୂପୁର ତାର ଛିଡ଼ି ଗଲା। ଏ ସଜନୀ ଗୋ, ଏ ସୁନା ମୁହିଁ, ଏ ଚାନ୍ଦ ମୁହିଁ ଆର୍ ନୂପୁର ତାର ଛିଡ଼ି ଗଲା। ମାଇଁ ଗୋ, ଆଗୋ ଗୌତମୀ ତଟର ଗୋ ନୃପରାକ୍ଷ ଗ୍ରାମେ। ମାଇଁ ଗୋ, ହଁ, ହଁ। ସେ ଜାଗାରେ ଗୌତମୀ ତଟର ନୃପରାକ୍ଷ ବୋଲି ଗୁଟେ ଗ୍ରାମଟେ ଥିଲା। ହେନ୍ତା କାଏ? ଆଗୋ ଗୌତମୀ ତଟର ଗୋ ନୃପରାକ୍ଷ ଗ୍ରାମେ। ଏ ସଜନୀ ଗୋ, ଏ ଚାନ୍ଦ ମୁହିଁ ଆର୍ ନୂପୁର ତା ଛିଡ଼ି ଗଲା। ସଜନୀ ଗୋ, ଏ ସୁନା ମୁହିଁ, ଏ ଚାନ୍ଦ ମୁହିଁ ଆର୍ ନୂପୁର ତାର ଛିଡ଼ି ଗଲା। ମାଇଁ ଗୋ, ବାବୁ ଗୋ। ଆଗୋ ଗୋଦାବରୀ ତଟେ ପାହାଡ଼ିଆ ବାଟେ, ଧନରେ ପଡ଼ିଲା ମୃଗୁଣୀ ଶରୀର। ହଁ, ହଁ। ମାଇଁ ଗୋ, ହଁ, ହଁ। ଆଗୋ ଗୋଦାବରୀ ତଟେ ପାହାଡ଼ିଆ ବାଟେ, ମାଇଁ ଗୋ ପଡ଼ିଲା ମୃଗୁଣୀ ଶରୀର। ହଁ, ହଁ। ହେଲେ କାଁ ହେଇଛେ ଜାନିଛ? କାଁ ହେଇଛେ ଗୋ ବାବୁ? ଆଗୋ ତା ଶରୀରେ ଏକ ଗ୍ରାମ ଯେ ବସିଲା। କାଁ ହେଇଛେ, କାଁ ହେଇଛେ? ତା ଶରୀରେ ଏକ ଗ୍ରାମ ଯେ ବସିଲା। କାଁ ହେଇଥିଲା ବଏଲ? କାଣା ଜାନିଛ? ହଁ, ହଁ। ମାଇଁ ଗୋ, ଗୋଦାବରୀ ତଟ ପାହାଡ଼ିଆ ବାଟେ। ମାଇଁ ଗୋ, ଗୋଦାବରୀ ତଟର ଗୁଟେ ସମତଳ ଅଞ୍ଚଳରେ ହଁ, ହଁ। ଯେତେବେଳେ ଶ୍ରୀ ରାମଚନ୍ଦ୍ର ଭଗବାନ ଧନୁଶର ଛେପିଥିଲେ ଗୋ ମାଇଁ, ସେତେବେଳେ ମୃଗୁଣୀର ଶରୀର ଯାଇକି ସେ ଜାଗାରେ ପଡ଼ିଥିଲା। ହେନ୍ତା କାଏ? ମାଇଁ ଗୋ, ହଁ, ହଁ। ଆଗୋ ଗୋଦାବରୀ ତଟେ ପାହାଡ଼ିଆ ବାଟେ, ମାଇଁ ଗୋ ପଡ଼ିଲା ମୃଗୁଣୀ ଶରୀର। ଆଗୋ ତା ଶରୀରେ ଏକ ଗ୍ରାମ ଯେ ବସିଲା। ଧନରେ ତା ଶରୀରେ ଏକ ଗ୍ରାମ ଯେ ବସିଲା। ବାବୁ ଗୋ, ସଜନୀ। ଖାଲି ଗ୍ରାମ ବସିଲା ବଏଲେ ନା ହୁଏ। ହଁ। ସେ ଗାଁ ନା କାଣା ଯେ ବୁଝାବାର୍ କେ ପଡବା। ତା କଲେ କହିଦେମି ଗୋ ମାଇଁ। କହ, କହ। ମାଇଁ ଗୋ। ହଁ, ହଁ। ଆଗୋ ତା ଶରୀରେ ଏକ ଗ୍ରାମ ଯେ ବସିଲା। ଧନରେ ତା ଶରୀରେ ଏକ ଆର୍ ଗ୍ରାମ ଯେ ବସିଲା। ମାଇଁ ଗୋ। ବାବୁ ଗୋ। ସଜନୀ ଗୋ, ସୁନା ମୁହିଁ, ଚାନ୍ଦ ମୁହିଁ, ଆର୍ ତା ନାମ ଅଟେ ଚାପଲ୍ୟ। ସଜନୀ ଗୋ, ଚାନ୍ଦ ମୁହିଁ, ସୁନା ମୁହିଁ, ଆର୍ ତା ନାମ ଅଟେ ଚାପଲ୍ୟ। ବାବୁରେ, ହେନ୍ତା ନାଇଁ ସେ। କାଏଁ ଗାଁ ବଏଲ? ଆର୍ ଗୁଟେ ଗଲେ ଅଛେ। ହଁ, ହଁ। ଧନ ଗୋ, ଅନେକ ମୁନିଙ୍କର ଅନେକଟା ମାନେ କବିତା ଅଛେ। ନାନା ମୁନିଙ୍କର ନାନା ମତ। କଥା ଅଛେ ଗୋ। ହଁ, ହଁ। ଧନରେ କାଣା ହେଇଛେ ଜାନିଛ? କାଣା ହେଇଛେ? ଆଗୋ ମାଇଁ। ହଁ, ହଁ। ଆଗୋ ଗୋଦାବରୀ ତଟେ ପାହାଡ଼ିଆ ବାଟେ, ଧନରେ ପଡ଼ିଲା ମୃଗୁଣୀ ଶରୀର। କହ, କହ। ଆଗୋ ତା ଶରୀରେ ଏକ ଗ୍ରାମ ଯେ ବସିଲା। ଧନରେ ତା ଶରୀରେ ଏକ ଗ୍ରାମ ଯେ ବସିଲା। ଏ ସଜନୀ ଗୋ, ଏ ସୁନା ମୁହିଁ, ଚାନ୍ଦ ମୁହିଁ, ତା ନାମ ଅଟେ ହରିପୁର। ଏ ସଜନୀ ଗୋ, ଏ ସୁନା ମୁହିଁ, ଚାନ୍ଦ ମୁହିଁ, ତା ନାମ ଅଟେ ଚାପଲ୍ୟ। ସଜନୀ ଗୋ। ହଁ, ହଁ। ଆର୍ ଗୁଟେ କଥା କାଣା ପଚରାଉଥିଲ? ସେ ଲକ୍ଷ୍ମଣ ଯେନ୍ ତିନି ଗାର କାଟିଥିଲେ, ହଁ, ହଁ। ସେ ଗାର କାଣା ହେଇଥିଲା ସେଟା ଯେ କହ। ହେଟା ଗଲେ କହେବାକେ ପଡବା। ହଁ, ହଁ। ସତେ କାଁ? କହ ଗୋ। ଧନ ଗୋ, ଆଗୋ ପଞ୍ଚବଟୀ ବନ କୁଟୀର ଆଗେଣ, ଧନରେ ଲକ୍ଷ୍ମଣ କାଟିଲେ ଗାର। ହଁ, ହଁ। ଆଗୋ ପଞ୍ଚବଟୀ ବନ କୁଟୀର ଆଗେଣ, ଧନରେ ଲକ୍ଷ୍ମଣ କାଟିଲେ ଗାର। ଧନ ଗୋ। ହଁ, ହଁ। ଆଗୋ ମାଇ। ବାବୁ ଗୋ। ଗୁଟେ କଥା ହେଇଛେ। କାଁ ହେଇଛେ? ଯେତେବେଳେ ରାମଚନ୍ଦ୍ର ଭଗବାନ ମୃଗୁଣୀକେ ମାରି ଯାଇଥିଲେ, ହଁ, ହଁ। ସେ ସମୟରେ ଯେତେବେଳେ ମୃଗୁଣୀକେ ବଧ କଲେ, ସେ ସମୟରେ ମୃଗୁଣୀ ଡାକ ଦେଇଥିଲା। କାଁ ବୋଲିକରି? ହେ ଲକ୍ଷ୍ମଣ, ତ୍ରାହି ଲକ୍ଷ୍ମଣ ବୋଲିକରି। ତ ସେ ଜାଗାରେ ସୀତା ଦେବୀ କାଣା କହିଥିଲେ ଜାନିଛ? କାଣା କରିଥିଲେ? ଲକ୍ଷ୍ମଣକୁ କହିଥିଲେ, ହେ ଲକ୍ଷ୍ମଣ, ଆଉ ତୁମର ଭାଇକୁ, ବୋଲେ ରାମଚନ୍ଦ୍ରକୁ କିଛି ବିପଦ ପଡ଼ିଛେ, ଆଉ ତମେ ଯାଇକି ଦେଖ ବୋଇଲେ। ସେ ସମୟରେ ଲକ୍ଷ୍ମଣ କାଣା କରିଛନ୍ ଜାନିଛ? ହଁ, ହଁ। ଲକ୍ଷ୍ମଣ ସେ କୁଟୀରରୁ ଯିବା ବେଲେକେ ତିନିଟା ଗାର ଦେଇଥିଲେ ଗୋ। ସତେ କା? ଗୁଟେ କଥା, ସେ ଗାର କାଁ କାଁ ଦେଇଥିଲେ ଜାନିଛ କା? କାଣା ହେଇଛେ? ଓଁ ବ୍ରହ୍ମା, ଓଁ ବିଷ୍ଣୁ, ଓଁ ଶିବ, ତିନି ନାମରେ ଜପି କରି, ସେଇ ତିନି ନାମରେ ଗୋ ମାଇ ସେ ଗାର ଦେଇଥିଲେ। ହେଲେ କାଁ ହେଇଥିଲା ଜାନିଛ? ସେ ଗାର ଫେନ୍ କାଁ ହେଇଥିଲା? ମାଇ ଗୋ, ହଁ। ଆଗୋ ପଞ୍ଚବଟୀ ବନ କୁଟୀର ଆଗେଡ଼ା, ଧନରେ ଲକ୍ଷ୍ମଣ କାଟିଲେ ଗାର। ଆଗୋ ପଞ୍ଚବଟୀ ବନ କୁଟୀର ଆଗେଡ଼ା, ଧନରେ ଲକ୍ଷ୍ମଣ କାଟିଲେ ଗାର। ହେ! ସୁନା ଗୋ, ଆଗୋ ଭୟାବହ ନଦୀ ଗୋ ହୋଇ ଯେ ବହିଲା। କେନ୍ତା କା? ଧନରେ, ଓହୋ। ଆଗୋ ଭୟାବହ ନଦୀ ହେଇ ଯେ ବହିଲା। ଆଚ୍ଛା, ଆଚ୍ଛା, ଆଚ୍ଛା। ଆର୍ ଗୁଟେ କଥା ଜାନିଛ? କାଇଁ ନଈ ହେଇ ବହିଲା? ଆର୍ ଗୁଟେ କଥା ବୋଲେ ଅଛେ। ଓହୋ। ଆଗୋ ତ୍ରିବେଣୀ ସଙ୍ଗମ ଗୋ ସେଠାରେ ହୋଇଲା। ସତେ କା? ଜାନିଛ ତ? କାଣା ସେଟା? ନାଇଁ ଗୋ। ଓହୋ। ତ୍ରିବେଣୀ ସଙ୍ଗମ ସେଠାରେ ହେଇଥିଲା। କାଣା ସେଟା? ଏଛେନା କିଛି କ୍ଷଣ ଆଗରୁ ନାନା ମୁନିଙ୍କର ନାନା ମତ କୁହାହେଇଥିଲା। ଓହୋ। ନାଇଁ ଗୋ, ଆଗୋ ତ୍ରିବେଣୀ ସଙ୍ଗମ ଗୋ ସେଇଠାରେ ହୋଇଲା। ସଜନୀ ଗୋ, ଚାନ୍ଦ ମୁହିଁ, ସୁନା ମାନି, ଆର୍ ଲକ୍ଷ୍ମଣଙ୍କର ତିନି ଗାର। ସଜନୀ ଗୋ, ସୁନା ମୁହିଁ, ଚାନ୍ଦ ମୁହିଁ, ଆର୍ ଲକ୍ଷ୍ମଣଙ୍କର ତିନି ଗାର। ମାଇ ଗୋ। ଓହୋ। ଆର୍ କାଣା ଅଛେ ଜାନିଛ? କାଣା ଅଛେ? ଆଗୋ ରାମାୟଣ ଗ୍ରନ୍ଥ ପୁଣ୍ୟମୟ ପଥ, ଧନରେ ଜ୍ଞାନୀ ଯାନ୍ତି ସେହି ପଥେ। ଓହୋ। ଆଗୋ ରାମାୟଣ ଗ୍ରନ୍ଥ ପୁଣ୍ୟମୟ ପଥ, ଧନରେ ଜ୍ଞାନୀ ଯାନ୍ତି ସେହି ପଥେ। ଓହୋ। ଆଗୋ ମାଇ, କହ, କହ। ଆଗୋ ସେ ଜ୍ଞାନୀ ମାନଙ୍କର ଗୋ ଚଳା ପଥେ ପଥେ। ଓହୋ। ଧନରେ ସେ ଜ୍ଞାନୀ ମାନଙ୍କର ଆର ଚଳା ପଥେ ପଥେ। ମାଇ ଗୋ। କହ, କହ। କାହିଁ ଜାଣିଛ କାଁ? ଆଗୋ ସେ ଜ୍ଞାନୀ ମାନଙ୍କର ଗୋ ଚଳା ପଥେ ପଥେ। ସଜନୀ ଗୋ, ଚାନ୍ଦ ମୁହିଁ, ସୁନା ମାନି, ବିପିନରୁ ଥାଏ ଅନୁଗତେ। ସଜନୀ ଗୋ, ଚାନ୍ଦ ମୁହିଁ, ସୁନା ମୁହିଁ, ବିପିନରୁ ଥାଏ ଅନୁଗତେ। ମାଇ ଗୋ। ହଉ। ହେଲା କିନି ଗୋ ମାଇ? ହେବାଟା ହେଲା ଯେ। ହଁ, ହଁ। ତମେ ତମର ଘରକେ ଫିରି ଯ ଗୋ ବାବୁ। ଫିରି ଯିମୁ। ହଁ, ହଁ। ବାବୁରେ, ମାଇ କାଁ ବୋଲୁଛନ୍? ଏତେ କଥା ପଚରାଲେ, ତଥାପି ଫେର ଗଲେ ବିଶ୍ୱାସ କଲେ। ହେଲେ ତମର ଘରକେ ତମେ ଫିରି ଯ ବୋଲୁଛନ୍। ଗୁଟେ କଥା, ଯଦି ଆମର ମାଇ ହେଇଥିତେ ବୋଲେ, ଏନ୍ତା କରି ନାଇଁ କହିଥିତେ। ବେଶ, ବେଶ। ଏତେ ଭୁକେ ସୁସେ ନାଇଁ ମାରିଥିତେ। ବାବୁରେ, ଯଦି ଆମର ମାଇ ହେଇଥିବେ ବୋଲେ, ଆମେ ଗଲେ ପ୍ରଶ୍ନଟେ କରମା, କହିଦେବେ। ଛାଡ଼ ଗୁଟା, ତମେ ଫେର ପଚରାବ। କାଁ ବୋଇଲ? ତମେ ଫେର ପଚରାବ। କାଁ ବୋଇଲ ଗୋ? ତମେ ଫେର ପଚରାବ କାଁ? ଗୁଟେ କଥା ଶୁନ ତ। ହଁ, ହଁ। ତମର ଘରକେ ଆଇଛୁ ବୋଲେ ତ ଆମେ ଡରି ଯିମୁ? କାରେ ଆମର ଘରକେ ଆସିକରି ଫେର ଆମର ପିଲେ ହେନ୍ତା ନାଇଁ ସେ ଗୋ ଧନ। ଆଗୋ, ଆମର ଘରକେ ଆସିଛ, ଆର୍ ଫେର ଆମକୁ ପଚରାବ କାଁ? ହେନ୍ତା କାଏଁ? ହଁ, ହଁ। ମାଇ ଗୋ। କହ, କହ। ଗାଲି ପଛେ ଖାଇମି। ଆଜି କଥାଟେ ହେମି ମାଇ, କଥାଟେ ହେମି, ଗାଲି ପଛେ ଖାଇମି। ଆମେ ନାଇଁ ହଉ, ତମେ ଯୋ ଯୋ। ମାଉସୀ ଗୋ, କାଁ ହେଲା? ତମେ ସପଲେ ଗଲେ ସପୁଥ। ଯଦି ପିଟବ ବୋଲେ ଟିକେ ପିଟବ। ହେଲେ ଆଜି କଥା ହେଇକରି ଅଛେଁ। ମାଇ ଗୋ, ଗାଲି ପଛେ ଖାଇମି। ଆଜି କଥାଟେ ହେମି ମାଇ, କଥାଟେ ହେମି, ଗାଲି ପଛେ ଖାଇମି। ଆଗୋ, ତମକୁ କେନ୍ତା ଲାଗୁଛେ ଗୋ? ଆଗୋ ମାଇ। କହ, କହ। ଗୋପ ଛାଡ଼ି ମୁଇଁ ମଥୁରା ଗଲି, ମଥୁରା ଗଲି ମାଇ, ମଥୁରା ଗଲି। ମାଇ ଗୋ। ହଁ। ତମେ ବସି କାନ୍ଦୁଥିଲ ହେଇ ହୁରକୁନି, ଗାଲି ପଛେ ଖାଇମି। ମାଇ ଗୋ, ଗାଲି ପଛେ ଖାଇମି। ଗାଲି ପଛେ ଖାଇମି, ଆଜି କଥାଟେ ହେମି ଗୋ, କଥାଟେ ହେମି, ଗାଲି ପଛେ ଖାଇମି। ଆଜି କଥାଟେ ହେମି, ମାଇ କଥାଟେ ହେମି, ଗାଲି ପଛେ ଖାଇମି। ଆଜି କଥାଟେ ହେମି, ମାଇ କଥାଟେ ହେମି, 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 ଗାଲି ପଛେ ଖାଇମି। ସଖା, ଇ ଜାଗାରେ କାଣା ହେଇଥିଲା ଜାନିଛ? କାଣା ହେଇଛେ? ଆଗୋ ମୁହିଁ ଗଲି ମଧୁଭୁବନ। ତୁମେ ଗଲ ଯେ ବୃନ୍ଦାବନ, ମାଇ, ତୁମେ ଗଲ ଯେ ବୃନ୍ଦାବନ ଗୋ, ତୁମେ ଗଲ ଯେ ବୃନ୍ଦାବନ। ମୁହିଁ ଗଲି ମଧୁଭୁବନ। ତୁମେ ଗଲ ଯେ ବୃନ୍ଦାବନ, ମାଇ, ତୁମେ ଗଲ ଯେ ବୃନ୍ଦାବନ ଗୋ, ତୁମେ ଗଲ ଯେ ବୃନ୍ଦାବନ। ସଖା, ଇ ଜାଗାରେ ମାଇ କାଁ କରିଥିଲେ ଜାନିଛ? ଆଗୋ ମୋର ରୂପ ଗୁଣ, ମାଇ ଗୋ ତୋର ମନେ ସୁମରିଣ। ଆରେ ମୋର ରୂପ ଗୁଣ ଗୋ, ମାଇ ଗୋ ତୋର ମନେ ସୁମରିଣ। ବାବୁରେ, ଯେତେବେଲେ ମୁଇଁ ପଲେଇ ଗଲି ମଧୁଭୁବନ, ଆମର ମାଇ ଗଲେ ପଲେଇ ଗଲେ ବୃନ୍ଦାବନ। ହେଲେ କାଁ ହେଲା ପଲାଲେ ବୋଲେ କହେବେ? କାଁ ହେଲା କହ ତ, ତାରପରେ କାଁ ହେଲା? ହେନ୍ତା କାଁ? ହଁ, ହଁ। ମାଇ ଗୋ। କହ, କହ। ସେଟା କାଁ କରିଥିଲ ଜାନିଛ କାଁ? କାଁ କରିଥିଲି ଗୋ ବାବୁ? ସେଟା ମୋର ଚରଣ କି ମାଇ ଆଙ୍କିଲ ନାଇଁ। ମୋର ଚରଣ କି ମାଇ ଆଙ୍କିଲ ନାଇଁ, ଗାଲି ପଛେ ଖାଇମି। ମାଇ ଗୋ। ଓହୋ। ଆର୍ ଗୁଟେ କଥା କାଣା ଜାନିଛ? କାଣା ହେଇଛେ? ସେନ ମୋର କାଣା କାଣା ଅଙ୍କନ କରିଥିଲ ଜାନିଛ? କାଣା ଅଙ୍କନ? ମାଇ ଗୋ, ଆଗୋ ପେଟ ଅଣ୍ଡ ମୁଖ ଶରୀର। ତୁମେ ଧନ ଅଙ୍କନ କଲ ଗୋ, ତୁମେ ଧନ ଅଙ୍କନ କଲ, ମାଇ ତୁମେ ଧନ। ପେଟ ଅଣ୍ଡ ମୁଖ ଶରୀର। ତୁମେ ଧନ ଅଙ୍କନ କଲ ଗୋ, ତୁମେ ମାଇ ଅଙ୍କନ କଲ ଗୋ, ତୁମେ ମାଇ ଅଙ୍କନ କଲ। ବାବୁରେ, ସେନେ ମୋର୍ ମାଇ ଘର ମୁଣ୍ଡରୁ ଗଲା କୁଡ ପର୍ଯ୍ୟନ୍ତ ଉତରେଇ ଆନଲେ। ହେଲେ ଗୁଟେ କଥା ବାବୁରେ, ମୋର୍ ପେଟ, ମୋର୍ ଅଣ୍ଟା, ମୋର୍ ମୁଖ, ମୋର୍ ଶରୀର, ଯାହା କିଛି ସବୁ ଅଙ୍କନ କଲ ଗୋ ମାଇ। ହେଲେ ଏଇ ଜାଗାରେ ଗୁଟେ ପ୍ରଶ୍ନ ରହେଲା, କାଣା ଜାନିଛ? କାଣା ରହେଲା? ମାଇ ଗୋ, ହେଲେ ମୋର୍ ଚରଣ କି ମାଇ ଆଙ୍କିଲ ନାଇଁ। ହେଲେ ମୋର୍ ଚରଣ କି ମାଇ ଆଙ୍କିଲ ନାଇଁ, ଗାଲି ପଛେ ଖାଇମି। ଆଜି କଥାଟେ ହେମି ଗୋ, କଥାଟେ ହେମି, ଗାଲି ପଛେ ଖାଇମି। ଆଜି କଥାଟେ ହେମି ଗୋ, ହେମି ଗୋ, ହେମି, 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 ଗାଲି ପଛେ ଖାଇମି। ହଁ, ହଁ। ଗୁଟେ କଥା କହ ମାଇ। କହ, କହ। ତମକୁ ଯେନ୍ ପ୍ରଶ୍ନଟା ଏଛେନ୍ ରହିଛେ, ଇ ପ୍ରଶ୍ନ ତମେ କହିଦେଲେ, ମୁଇଁ ମୋର୍ ମାଇ ବୋଲିକି ଜାନମି ଗୋ। ନନୀ ଲୋ। କାଣା ଲୋ? ଦେଖୁ ବାବୁ ଘରେ କେନ୍ତା କଥାଟେ ପଚରାଲେ ଯେ। ଆମେ ମାଇଝି ଟୁକେଲ ବୋଲିକରି କିଏ ଗୁଟେ ଘରକେ ଆସିଛେ ବୋଲି କେନ୍ କଥାଟେ ପଚରାଲୁ ବୋଲି। ଟିକେ ବି ଲଜ୍ଜା। ତମେ ବି ଏନ୍ତା କଥାଟେ ପଚରାବ କାଁ କହ ତ? ହଏ। ନାନୀ ଲୋ। କାଣା ଲେ? କେନ୍ତା କର୍ମା ବୋଲଛେ? ଏ ବା, ଏଟାକେ ଡରସ କାଁ ଲେ? ଯେ ଗୁଟେ କଥା। ହଏ। ବାବୁ ଗୋ, ଇ କଥା କହିଦେଲେ ତମେ ତମର ଘରକେ ଫିରି ଯିବ ତ? କୁହ ତ ଗୋ ମାଇ ଗୋ। ସତେ କା? ନାନୀ ଲୋ। କାଣା ଲେ? କହିଦେମା ନାଇଁ କା? ହଁ। କହିଦେମା। ଆରେ ଶୁଣ ହେତୁ କରି ପ୍ରଶ୍ନ ଉତ୍ତର, ଅକ୍ରୁର ସଙ୍ଗେ ତ ମଥୁରା ଗଲ। ଆରେ ଶୁଣ ହେତୁ କରି ପ୍ରଶ୍ନ ଉତ୍ତର, ଅକ୍ରୁର ସଙ୍ଗେ ତ ମଥୁରା ଗଲ। ଆରେ ଶୂନ୍ୟ ଦିଶିଲା ଗୋପ ଭୁବନ ଯେ, ବାବୁ ଗୋ ମୁଇଁ ଚଲିଲି ତହୁଁ ବୃନ୍ଦାବନ। ଆରେ ତୁମ ରୂପ ଗୁଣ ମନେ ସୁମରିଣ। ଆରେ ତୁମ ରୂପ ଗୁଣ ଗୋ ବାବୁ ମନେ ସୁମରିଣ। ଆର୍ ତୋର ଚିତ୍ର କଲି ଅଙ୍କନ ଗୋ ମୋହନ। ତୋର ଚିତ୍ର କଲି ଅଙ୍କନ। ତୋର ଚିତ୍ର କଲି ଅଙ୍କନ ଗୋ ମୋହନ। ଲୁହ ଝରି ଯାଏ ପୁଣା। ବାବୁ ଗୋ, ପ୍ରଥମ ଅଙ୍କନ କାଣା କରିଥିଲି ଜାଣିଛ? ବାବୁ ଗୋ, ଧୀର ମନେ ଶୁଣ ଶ୍ୟାମ ନାଗର, ପ୍ରଥମେ ଅଙ୍କନ କଲି ତ ଶିର, ଶିରରେ ଖଞ୍ଜିଲି ଚନ୍ଦ୍ରିକା ଚୂଳ, ନାସା ମୁଖ କର୍ଣ୍ଣ ହସ୍ତ ଆବର ଯେ, ବାବୁ ଗୋ ହସ୍ତେ ଧରାଇଲି ବଂଶୀ। ବାବୁ ଗୋ, ବାବୁ ଗୋ ହସ୍ତେ ଧରାଇଲି ବଂଶୀ। ଆର୍ ପେଟ ଅଣ୍ଟା ବକ୍ଷ ଅଙ୍କନ କରିଣ। ଆର୍ ପେଟ ଅଣ୍ଟା ବକ୍ଷ ଅଙ୍କନ କରିଣ। ଆର୍ ରୋଦନ କରିଲି ବସି ମୋହନ। ଲୁହ ଝରି ଯାଏ ହସି। ଅଙ୍କନ କରିଲି ବସି ମୋହନ। ଲୁହ ଝରି ଯାଏ ଖସି। ବାବୁ ଗୋ, ପ୍ରଥମରେ ତମର ଶିର ଅଙ୍କନ କଲି, ତାପରେ ଅଣ୍ଟା, ପେଟ, ବକ୍ଷ, ନୟନ ସବୁ ଜାଗାର ଅଙ୍କନ କଲି। ଆର୍ ଚରଣ କାହାଲେ ଅଙ୍କନ ନାଇଁ କଲି ଜାନିଛ? ବାବୁ ଗୋ, ଭାବିଲି ଚରଣ ଦେଲେ ଆଙ୍କିଣ, କାଲେ ଚାଲି ଯିବୁ ମଥୁରା ପୁଣ। ଆର୍ ଭାବିଲି ଚରଣ ଦେଲେ ଆଙ୍କିଣ, କାଲେ ଚାଲି ଯିବୁ ମଥୁରା ପୁଣ। ତେଣୁ ତ ଚରଣ ଆଙ୍କିଲି ନାହିଁ। ବାବୁ ଗୋ, କାହାଲେ ତମର ଚରଣ ନାଇଁ ଆଙ୍କିଲି ଜାନିଛ? ତମେ ଯେତେବେଲେ ସେଇ ଗୋପରୁ ମଥୁରାକେ ଗଲ, ସେ ଅକ୍ରୁର ସଙ୍ଗରେ 4 ଦିନ କଣ୍ଟ ଦେଇକରି ଯାଇଥିଲ, ହେଲେ ନାଇଁ ଫିରଲ। ହେନ୍ତା ଇ ଚିତ୍ର ଅଙ୍କନ କରି କରି ହେ ଚରଣ ଅଙ୍କନ କରିଦେଲେ, ତମେ ହେ ଚିତ୍ର ବି ପଲେଇ ଯିବା ବୋଲିକରି ମୁଇଁ ତମର ଚରଣ ନାଇଁ ଅଙ୍କନ କରିଥିଲି। ବାବୁ ଗୋ, ଭାବିଲି ଚରଣ ଦେଲେ ଆଙ୍କିଣ, କାଲେ ଚାଲି ଯିବୁ ମଥୁରା ପୁଣ। ଆର୍ ତେଣୁ ତ ଚରଣ ଆଙ୍କିଲି ନାହିଁ, ଆର୍ ତେଣୁ ତ ଚରଣ ଆଙ୍କିଲି ନାହିଁ ଯେ ବାବୁ ଗୋ, ସେ ଚିତ୍ରକୁ ଦେଖି ଦେଖି ଆର୍ ସେ ସ୍ଥାନରେ ମୁହିଁ ବସି କାନ୍ଦୁଥାଏ, ଆର୍ ସେ ସ୍ଥାନରେ ମୁହିଁ ବସି କାନ୍ଦୁଥାଏ। ବାବୁ ଗୋ, ଇଟା କିଏ ଲେଖିଛେ ଜାନିଛ? ଇଟା ବିପିନ ଲେଖିଛେ ଭାଲି ଗୋ ମୋହନ। କହିଦେଲି ବନମାଳୀ। ଗୋପୀନ ଲେଖିଛେ ଭାଲି ଗୋ ମୋହନ। କହିଦେଲି ମୁହିଁ ଖୋଲି। ନାନୀ ଲୋ, କେନ୍ତା କର୍ମା ବୋଲଛେ? ଏ ବୁଆ, ତାକୁ ଡରସୁଁ କାଁ? ହଁ, ହଁ, ହଁ। ନାଇଁ ଡରୁ ଆମେ। ହେ? ନାଇଁ ଖୁନୁ ନ, ଏମାନେ ଯିବେ ନ। କେନ୍ତା କର୍ମା ବୋଲଛେ? ନାଇଁ ଲୋ, ବିଲକୁଲ ନାଇଁ, ଆମେ ଯାଉଁ ଶୁଇମା ଯାଉଁ। ଖୁଲି ଦେମା କାଁ ବୋଲଛେ? ନାଇଁ ଖୁନୁ ନ। ଦେ, ଖୁଲି ଦେ। ସତେ କାଁ? ଖୁଲି ଦେ ମା, ଖୁଲି ଦେ। ମାମୁଁ ଗୋ, ଆରେ ସମସ୍ତ ଉତ୍ତର ଶୁଣିନ ରାଧିକା, ମୌନ ହୋଇ ରହିଲେ।